ຊ່ວງນີ້ເຂົ້າລະດູຮ້ອນແລ້ວ ເຮົາກໍຫາເອົາພັດລົມມາອອກຂາຍ ກໍມາແນະນຳຫຼາຍລອບແລ້ວ ເວົ້າຈົນເມື່ອຍ ກໍມື້ວານອີກລອບໜຶ່ງ ກໍມາແນະນຳໄປ ອະທິບາຍໄປ ແລ້ວກໍເອົາໂຕຢ່າງ ເອົາມາເຍົາໃຫ້ເບິ່ງນາ. ພໍມາມື້ນີ້ຖາມຫາອີກ ບາດນີ້ໄປເອົາມາຂອງແທ້ເລີຍ ສຸດທ້າຍໄດ້ຂາຍຄັບ. ກໍເອົາແບັດ ແລ້ວກໍພວກອຸປະກອນການຊາດມາໃຫ້ຄົບເຊັດນະ. ອັນນີ້ກໍເປັນພັດລົມທີ່ເຮົາໃຊ້ອອກທຣິບ ໂອ້ ໃຊ້ດີຄັບ ເຢັນດີ. ແບັດກ້ອນໜຶ່ງກໍໃຊ້ໄດ້ 2-3 ເກືອບ 4 ຊົ່ວໂມງກໍໄປ ກ້ອນໜຶ່ງ ດີບໍ່ດີອັດຫຼາຍກວ່າຫັ້ນ ຖ້າເຮົາໃຊ້ເບີ 1 ນະ. ຖ້າເຮົາໃຊ້ເບີ 2 ກໍປະມານ 2-3 ຊົ່ວໂມງໄດ້ຢູ່ຕໍ່ກ້ອນ. ນີ້ ອັນນີ້ກໍຈະເປັນການແນະນຳວິທີການເອົາແບັດອອກ ເພາະວ່າຜູ້ເຖົ້າຍັງບໍ່ເຄີຍໃຊ້ຈັກເທື່ອ. ຫຼັງຈາກທີ່ເອົາໂຕຢ່າງມາໃຫ້ເນາະ ເບິ່ງມື້ວານນະ ເອົາມາເຍົາ ເອົາງ່າຍໆ ເອົາມາເຍົາ ບາດນີ້ຕິດໃຈ ບາດນີ້ມາມື້ນີ້ຖາມອີກ ຫ້ວຍ ວ່າຈັດໄປຫັ້ນຕົວະ ບາດນີ້ເປັນໃດ ເຈີເປົ່າຫູເອົາລຽບຮ້ອຍເລີຍບໍ່ເຈົ້າ ບາດນີ້. ນັ້ນ ໄດ້ພັດລົມໃຊ້ເປົ່າລະດູຮ້ອນແລ້ວ ຈັ່ງແບບມັນຈະສະດວກສະບາຍອະເນາະ. ແບັດສອງກ້ອນນີ້ບອກເລີຍນະຄັບ ຖ້າເຮົາໃຊ້ເກຍ 1 ເນີ້ຍ ໃຊ້ໄດ້ເບິດຄືນນະ ໃຊ້ໄດ້ເບິດຄືນ ກໍຖືວ່າຄຸ້ມຢູ່ຄັບ ສອງກ້ອນເນີ້ຍ. ໄປ ຈັດໄປຄັບຜົມ ນີ້ ຈົກເງິນບັບໆໂລດ.